ଆସୁନ୍ ଦେଖମା ଆଜି ପିଭିସି କାର୍ଡ଼ କେନ୍ତି କରି ବନାଏସି। ତ ପିଭିସି କାର୍ଡ଼ କରବାର୍ ଲାଗି ଆମକୁ ଆଧାର କାର୍ଡ଼କେ, ଏନ୍ତା ଆଧାର କାର୍ଡ଼ଟାକେ ପହେଲା ଏନ୍ତା ଇ ସାଇଜ୍ର ପିଭିସି କାର୍ଡ଼ କାଟବାର୍କେ ପଡ଼ବା। ତ ଏତେ କାଟିକିରି ଆମେ ଇମେଜ୍କେ 90 ଡିଗ୍ରୀ ରୋଟେଟ୍ କରିଦେମା। ଠିକ୍ ଅଛେ, ସେଭ୍ କରିଦେମା। ଯେନ ସେଭ୍ କରବା କଥା ସେନ ସେଭ୍ କରି ରଖିଦେମା। ତାପରେ ଏପ୍ସନ୍ ଫଟୋ ପ୍ଲସ୍କେ ଓପନ୍ କର୍ମା। ଆର୍ ଇନୁ ଆମେ ଆଇଡି କାର୍ଡ଼କେ ସିଲେକ୍ଟ କର୍ମା। ଆଇଡି କାର୍ଡ଼ ସିଲେକ୍ଟ କରିକିରି ଇନୁ ତାପରେ କ୍ରିଏଟ୍ ଏ ନ୍ୟୁ କର୍ମା। ନ୍ୟୁ କଲା ପରେ ତାପରେ ୱାନ୍ ଜାଗାରେ ଆମେ ଯେନ୍ଟାକି ପ୍ରିଣ୍ଟ କରବାର୍ ଅଛି, ଏଠି ଇମେଜ୍ କର୍ମା। ତାପରେ ଇନୁ ସର୍ଚ୍ଚ କରିନେମା ଯେନ୍ଟା ଆମେ ପ୍ରିଣ୍ଟ କରବାର୍ କଥା, ସେଟାକେ ଇନକେ ଆନିକିରି ଓପେନ୍ କର୍ମା, ଓକେ କର୍ମା, ତାକେ ଇନୁ ସେଟ୍ କରିଦେମା। ଠିକ୍ ଅଛି, ସେଟ୍ କରିଦେଲା ପରେ ତାପରେ ଇନୁ ଆମେ ପ୍ରିଣ୍ଟ କର୍ମା। ପ୍ରିଣ୍ଟର ଆମର୍ ତାପରେ ଏନ୍ତା ରେଡ଼ି ହେଇଯିବା, ଦେଖୁଥିବେ। ଦେଖୁନ୍, ଗୁଟେ ସାଇଡ଼୍ ପ୍ରିଣ୍ଟ ହେଇଗଲା।